ສະບາຍດີເດີພີ່ນ້ອງຈ້າ ຕອນນີ້ພໍດີ 2 ໂມງກວ່າແລ້ວເນາະ ພໍດີເຂົາເຈົ້າມາສົ່ງອັນທີ່ເຮົາໄປຊື້ຫັ້ນແຫຼະ ເພດານຮອບນອກກັບອັນໄມ້ເຊລະ ບ້ານສະລອຍເອີ້ນວ່າໄມ້ເຊລະ ເລະເຕະເນາະ. ອັນນີ້ມັນມີແຕ່ສີໄຂ່ເນາະ ແຕ່ວ່າສີເທົາເຂົາເຈົ້າມາສົ່ງໃໝ່ອີກມື້ອື່ນເນາະ. ຂ້າງມັນຂ້ອຍເອົາເປັນສີເທົາແບບນະ ແຕ່ວ່າຊິອ່ອນກວ່າຫັ້ນ. ກັບສີເນາະ ຖັງເກັບນ້ຳນະ ບໍ່ແມ່ນເດ້ພີ່ນ້ອງ ບໍ່ແມ່ນຂອງສະຫຼອຍ ເຂົາເຈົ້າໄປສົ່ງອີກບ່ອນອື່ນອີກເນາະ. ເຂົາເຈົ້າກາຍລົງມາທາງນີ້ ເພາະວ່າຄັນເຮົາແກ່ລົງມາ ຢ້ານມັນຫັກມັນແຕກຈັ່ງຊີ້ນະ ເຂົາເຈົ້າມາສົ່ງກະ ຄັນມັນຫັກມັນແຕກ ເຂົາເຈົ້າກະ ຄັນມັນຫັກມັນແຕກ ເຂົາເຈົ້າປ່ຽນຄືນໃຫ້ເນາະພີ່ນ້ອງ. ເຮົາຊິເອົາເປັນມັດ ຫຼືວ່າອັນນີ້ ເຂົາເຈົ້າກໍໄລ່ເປັນເສັ້ນຄືເກົ່າເດ້. ເຂົາເຈົ້າບໍ່ໄດ້ຂາຍແບບວ່າເປັນແພັກຈັ່ງຊີ້ນະ ແພັກໜຶ່ງມີ 12 ອັນ ຫຼື ຫົກອັນຈັ່ງຊີ້ ບໍ່ ເຂົາເຈົ້າຂາຍເປັນອັນເນາະ ອັນໜຶ່ງນະ 120 ບາດ. ເຂົາເຈົ້າສົ່ງຮອດເຮືອນ ຄັນເອົາຫຼາຍເດ້ ເອົາໜ້ອຍເຂົາເຈົ້າກໍບໍ່ສົ່ງ. ມັນເປັນຂອງໄທພີ່ນ້ອງ ໄມ້ຝາໜາ 8. ອັນນີ້ສະຫຼອຍຊິມາທາສີເດ້ ບໍ່ໄດ້ເອົາສີນີ້ເນາະ ຊິທາສີອັນ ທາສີຂາວເນາະ ນີ້ ສີຂາວຊື້ມາລຽບຮ້ອຍ. ຈັກຖັງເທົ່າໃດບໍ່ຈື່ ບໍ່ຈື່ບິນ ບໍ່ຈື່ອັນລາຄາ. ບໍ່ມີສີຂາວນະພີ່ນ້ອງ ຢູ່ໄທມີຢູ່ບໍ່ ເມັ້ນບອກແດ່ ເຂົາເຈົ້າຂາຍໄມ້ອັນແຜ່ນເທົ່າໃດເນາະ ຢູ່ຝັ່ງນັ້ນນະ ຫຼືວ່າເຂົາເຈົ້າຂາຍເປັນແພັກບໍ່? ອັນນີ້ຢູ່ບ້ານເຮົາແຜ່ນລະ 120 ບາດພີ່ນ້ອງ ຝັ່ງໄທເຂົາເຈົ້າຂາຍເທົ່າໃດ? ແລ້ວກະສີຂາວນະມີບໍ່ເນາະ? ແຕ່ວ່າແຖວບ້ານນີ້ແຕ່ລະຮ້ານນະບໍ່ມີສີຂາວເນາະ ມັນມີແຕ່ສີໄຂ່. ຖ້າເຮົາຢາກໄດ້ສີຂາວ ເຮົາກໍຕ້ອງທາເອົາເນາະ ເອົາມາທາສີເອົາ. ໃກ້ຊິໄດ້ມຸງຫຼັງຄາແລ້ວເດ້. ສັ່ງອັນສັງກະສີມາ ເຂົາເຈົ້າມາສົ່ງມື້ໃດ ຊ່າງສັງກະສີ? ສັງກະສີນະ ຢ້ານເປັນມື້ອື່ນ. ເພາະວ່າເຂົາເຈົ້າຍັງບໍ່ທັນໄດ້ໄປເອົາ ມື້ອື່ນເນາະ ກໍພໍດີລາວ ເຂົາເຈົ້າອັນທາສີໃໝ່ເກັບອັນ ເອີ້ນຫຍັງ ເກັບຄວາມລະອຽດເນາະ. ພໍດີອັນເຮົາທາສີຂຶ້ນແລ້ວ ມັນຂູດນັ້ນຂູດນີ້ແລ້ວມັນລອກເນາະ ລາວກໍເລີຍມາເກັບສີເຂົາເອີ້ນເນາະ. ນີ້ຄວາມສະອາດ ທາສີໃໝ່ ເພາະມັນມີບາງຈຸດຂູດນັ້ນຂູດນີ້ແລ້ວມັນກໍລອກສີນະເນາະ ລາວກໍເລີຍທາໃສ່ໃໝ່. ແລ້ວຊິມຸງກ່ອນເນາະ ຊິມຸງຫຼັງຄາກ່ອນ ຢ້ານຝົນຕົກຄ່ຳລາວວ່າ ແລ້ວລາວກໍຊິມາກໍ່ທາງຂ້າງ ມັນຈັ່ງຮົ່ມເນາະ. ຫົກຄົນ ເຂົາເຈົ້າກໍຂຶ້ນຫຼັງຄາເບິດຄູ່ຄົນເດ້. ບໍ່ມີປ່ອງເນາະ ສະໄໝແຕ່ກີ້ນະ. ຕໍ່ມາມາເປັນປ່ອງ. ອັນນີ້ກໍແຜ່ນລຽບບໍ່? ອັນນີ້ກໍ ອໍ ແຜ່ນລຽບ ແຕ່ວ່າເປັນປ່ອງ. ເຮົາຊິມາທາສີຂາວຄືກັນນະເນາະ ບໍ່ໄດ້ເອົາສີນັ້ນເລີຍ. ມັນມີແບບໜາແບບບາງເດ້ ແຕ່ວ່າອັນນີ້ເຮົາເອົາແບບໜາ. ແຜ່ນໜຶ່ງນະ 70 ບາດພີ່ນ້ອງ. ອັນນີ້ນະ ມັນຊິລະບາຍແບບວ່າຝົນຕົກມາແລ້ວມັນລະບາຍ ເຮັດໃຫ້ແບບວ່າບໍ່ຊຶມບໍ່ໂຢດຫັ້ນນະ ເຂົາເຈົ້າວ່າ ເວລາຝົນຕົກຫັ້ນເນາະ. ເຂົາເອີ້ນແຜ່ນອັນ ແຜ່ນລະບາຍອາກາດແມ່ນຢູ່? ແມ່ນ. ເຂົາເຈົ້າເອີ້ນອັນແຜ່ນລະບາຍອາກາດ. ມາເລີຍມາຕວດງານພີ່ນ້ອງ. ບ່າວອອຍຍັງໄປ ຊື້ທູບຈອດເຫຼັກ ຈອດທູບເບິດ. ໂອ້ ພໍດີນັອດຊື້ມານະກະບໍ່ຖືກ ຊິໄດ້ໄປປ່ຽນອີກເດ້. ບ່າວອ້ອຍເພິ່ນຖືໄປນຳ. ເກັບຄວາມລະອຽດຂອງສີ ເອົາຂຶ້ນລະສີມັນເລາະ ເຈົ້າທາໃໝ່. ເສົາເຂົາເຈົ້າເທເນາະ ທາງກະຊິເລີ່ມແບບແຂງ ເຂົາເຈົ້າກະຊິເລີ່ມມ້າງອອກ ຕໍ່ຂຶ້ນໄປກະສູງເຕີບ. ວ່າເລີຍ ບາດນີ້ກະສູງແດ່ເນາະ ເບິ່ງຈັ່ງຍັງຢາກຄືເຮືອນສອງຊັ້ນ ເພາະເຮົາຍັງບໍ່ທັນໄດ້ແອ້ມເລີຍ. ຕ່ຳລຸ່ມ. ຮະ ປ່ອງຢ້ຽມນະ ເອົາວ່າມັນແຕກບໍ່ເລີນ ຄືວ່າມັນແຕກ ຈະອີ່ຫຍັງເຕັງມັນ. ປ່ອງຢ້ຽມນະ ເອົາຂຶ້ນຈະວ່ານະ ບໍ່ເລີນ ວ່າຍັງໄງຊ່າງ ເປັນແນວໃດ? ມາຈອບເຮືອນຫຼານສາວ ໃກ້ຊິແລ້ວແລ້ວ ໃກ້ຊິແລ້ວແລ້ວລະວະ ອີກມື້ໜຶ່ງຕີເພດານ ໄດ້ຕິດນຳແລ້ວ ແອ້ມນຳແລ້ວ. ລາວວ່າຊິມຸງກ່ອນ ຈັ່ງຊິກໍ່ ລາວຢ້ານຝົນຕົກລາວວ່າ ກໍ່ນຳຫຼັງ. ຮະ ແຜ່ນລຽບ ຄານນີ້ ເຂົາຊິເຮັດເທຄານນີ້ບໍ່? ອັນນີ້ນະ ບໍ່ຮູ້ເດ້ ບໍ່ໄດ້ຖາມລາວ. ເຂົາເທຄານ ແມ່ນບໍ່? ເຂົາອອກແບບວ່າເຂົາໃສ່ເຫຼັກ ເຂົາເທຄານໃສ່ເຫຼັກ. ລາວຍັງຊິເທຄານ ເຂົາເຈົ້າໃສ່ເຫຼັກ ເພາະມັນເປັນສອງພາກເນາະ ມັນຈັ່ງຊິແໜ້ນເດ້. ມັນຈັ່ງຊິ ຖາມລາຄາໄວ້ກ່ອນ. ອັນນີ້ເຂົາເຈົ້າເອີ້ນອັນຫຍັງເອີຍ? ອໍ 4,000 ລິດນະ 3,800. 1,000 ລິດ ຕົວ 1,000 ລິດ 4,800 ກັບ 3,800. ແມ່ນ 1,000 ລິດນະ 3,800 4,800. ແມ່ນ 9,800 ຕົວນັ້ນ. 2,000 ລິດນະ 9,800 1,000 ລິດ 9,800. ລາວຖາມລາວ 1,000 ລິດແລ້ວ. ຢາກໄດ້ອັນລະວ່າ ເດ້ ລາວຊິຕໍ່ທາງໜ້າລາວວ່າ ລາວວ່າຄັນບໍ່ຕໍ່ແລ້ວຢ້ານມັນແຫງນລາວວ່າ ມັນຊິສັ້ນໂພດ ເພາະເຂົາເຈົ້າຊິຕໍ່ຂຶ້ນພຸ້ນ. ສັ້ນບໍ່ງາມເນາະ. ເຂົາເຮັດເທີບໜ້ອຍດຽວ. ມັນຊິແຫງນ. ຖ້າມັນເທີບແຮງຊິໄກ. ສັງກະສີເຮົາໄດ້ຊື້ໃໝ່ເດ້ທາງໜ້ານະ ບໍ່ເລີນ. ສັງກະສີກໍໄດ້ຊື້ໃໝ່ ເພາະວ່າແນມມັນເປັນຫຼັງສີຂາວເລີຍ ມັນເຫັນຫຼັງຫັ້ນນະ. ແຕ່ວ່າທາງເທິງນີ້ເຮົາເອົາສີທຳມະດາ ເພາະມັນບໍ່ເຫັນຫຼັງ ເວລາແນມມັນ. ໃສ່ຂອບຂ້າງມັນກໍບໍ່ເຫັນ. ບໍ່ເລີນແນມມາດູ ມາເບິ່ງງານ ຕູບຍັງບໍ່ແລ້ວພີ່ນ້ອງ ເຮົາກໍໄປຊື້ສີມາໃໝ່. ນັບເບິ່ງ ລາວແຜ່ນຮອງ ເຮົາບໍ່ໄດ້ເອົາໄມ້ຮອງ. ຖືກນ້ຳໄດ້ ແລ້ວກໍມັນລ້ຽງນີ້ ຖືກນ້ຳໄດ້ບໍ່ນີ້? ແມ່ນ. ຖືກຝົນມັນຍັງກະຈັ່ງເປື່ອຍ ບໍ່ເປື່ອຍເນາະ. ແມ່ນໆ. ໄມ້ສັກ ບັດເປັນເສັ້ນພັດບໍ່ມີເນາະໃນຮ້ານເຈົ້າ. ບໍ່ໄດ້ຂາຍໄມ້ແລ້ວ ບັດນີ້ເຂົາເຈົ້າສັ່ງແລ້ວ ໃຫ້ເຂົາເຈົ້າແກ່ໄປໃຫ້ນະ. ໂອ້ ເຈົ້າສັ່ງຈາກຮ້ານອື່ນ ຫາໃຫ້ແກ່ໄປໃຫ້ເນາະ. ແມ່ນ. ແມ່ນເຍາະ. ຕົວລຸ່ມນີ້ມັນເປັນຕົວຮອງຊື່ໆບໍ່? ແມ່ນ ແຜ່ນໜຶ່ງ ບໍ່ຫຼາຍເນາະ. ນີ້ກໍຄ້າຍໆສີຂາວ. ສີໄຂ່. ເພິ່ນຍັງບໍ່ມັກເດ້ ເພິ່ນຢາກໄດ້ຂາວກວ່ານີ້. ຂີ້ຮ້າຍ ເຮົາເຫັນແລ້ວເຂົາເຈົ້າໃສ່ສີນີ້ນະ ມັນອຸກລວກຢູ່. ສີຂາວນັ້ນກໍຄືຝຸ່ນໄປກໍເປັນແນວນີ້ແລ້ວ ແບບອັນ ງາມຊົ່ວຄາວ. ເຈົ້າເຂົາມາເຮັດອັນນີ້ສະເພາະນີ້ກໍມີເດ້. ແມ່ນບໍ່? ເປັນລາຍແບບນີ້ ມັນໜາກວ່າ ແຕ່ມັນແພງກວ່າອີກ. ບໍ່ມີແຕ່ບາງຊ່ອງເລາະເບິ່ງ ວ່າຕ້ອງສັ່ງບໍ່? ຈັ່ງວ່າສະເພາະເຮົາສັ່ງ ເຮົາກໍລືມຖາມເຈົ້າຊະ. ຄືວ່າແລ້ວທາງເຮົາເຂົາເຈົ້າມາ ນ້ຳດື່ມຢູ່ຕູບພຸ້ນເດີ. ເດ້ເຮີ້ຍ ໄມ້ເຂົາເຈົ້າ ໄມ້ເປັນລາຍໄມ້ເດ້ ໄມ້ສັກ. ບໍ່ ລາວບໍ່ໄດ້ຂາຍ ແຕ່ວ່າຮ້ານອື່ນລາວໄປສົ່ງໃຫ້. ເຮົາບໍ່ໄດ້ໄປເລາະເບິດຄູ່ຮ້ານ ເຮົາຊື້. ອໍ ໄປສັ່ງຮ້ານໝູ່ພຸ້ນນະລາວ. ແມ່ນ. ຄົບບໍ່ ຄ່າຈ່ອຍ? ຄົບ. ໄມ້ຫຍັງອັນນີ້ ເຫຼັກຫຍັງ? ອັນນີ້ສີລາຍ. ສີລາຍ ມາໃສ່ເພດານຮອບນອກ. ແມ່ນ ມັນຊິເປັນຕົວ ຄຶ່ງ ເພດານ. ນີ້ ພາເຂົ້າມາເບິ່ງທາງໃນ ສີທາສ້າງເດີ. ທາງຊາສີ ມີມາທາຈັ່ງຊີ້ແຫຼະ ຫຍໍ້ຍາງໆໃສ່ໜ້າລາວ ລາວຂຶ້ນໂຄງແລ້ວ ລາວໄປທາຫຼັງຕຸ່ມ ຫຍໍ້ຍາງໆເຕັມໜ້າ. ສີທາສ້າງບໍ່? ມີ FC ເມັ້ນ ແລ້ວກະສົ່ງມາບອກສາວລອຍພີ່ນ້ອງວ່າ ໃຫ້ຂ້ອຍອັດປະຕູໂຕນີ້. ແມ່ນ ຂ້ອຍກໍຄິດວ່າຊິອັດ ແລ້ວໃຫ້ມາເຈາະປະຕູ ຕະກີ້ມັນມີຕີນຂະໜາດຢູ່ນີ້ເນາະ ໃຫ້ມາເຈາະ ແລ້ວກໍເຮັດທາງເຂົ້າທາງນີ້. ອັນນີ້ມັນຊິໄດ້ສອງຫ້ອງເດ້ ເຮັດຫ້ອງພໍດີລົມຄົນ ພໍດີແບບຕຽງຫັ້ນນະເນາະ. ແມ່ນ ວ່າຊິຂັ້ນສອງຫ້ອງ ເພາະໄປຮອບນັ້ນມັນໄດ້ຫ້ອງໜຶ່ງເດ້ພີ່ນ້ອງ. ກັບຫ້ອງນີ້ກໍໄດ້ຫ້ອງໜຶ່ງ ຫ້ອງໂຖງແມ່ນ. ເຮົາກໍເຫຼືອທ່ຽວຮອບນີ້ເນາະ ທາງນີ້ເຮົາກໍເປັນຫ້ອງຮັບແຂກ ຫຼືວ່າຊື້ໂຊຟາຫຍັງມາໃສ່ເດ້. ມັນຊິເຫຼືອສອງຫ້ອງນີ້ ທາງໜ້ານີ້ເຫຼືອສອງຫ້ອງເນາະ ເຫຼືອສອງຫ້ອງ ອັນນັ້ນໄດ້ຫ້ອງໜຶ່ງ ແລະບ່ອນປະຕູນັ້ນມັນໄດ້ຫ້ອງໜຶ່ງເນາະ. ພໍດີເຮົາຊິເຮັດຫ້ອງເກັບຂອງອີກຫ້ອງໜຶ່ງ. ເຈາະອອກຂ້າງໆເຮືອນນີ້ກໍໄດ້. ປະຕູນະ ບໍ່ ມ້າງຄາເຮືອນ ໄປຈັກຂ້າງຫ້ອງໜຶ່ງ ເຮັດຫ້ອງ ຈອດລົດເດ້ຊະ. ເຮັດຫ້ອງດຽວເຮີ້ຍ. ອໍ ຈອດລົດ ເຮົາກໍຊິເຮັດຍ່າງໄປນັ້ນນະ ລ່ວງເລີຍນະພີ່ນ້ອງ ແບບມັນຊື່ເລີຍ ຮອດເຮືອນຄົວພຸ້ນໃດ໋ນີ້ ຄັນປ່ອງນີ້ນະເນາະ. ອັນນີ້ໄດ້ຫ້ອງໜຶ່ງ ແລ້ວເຮົາກໍພຸ້ນແຫຼະໄວ້ຫັ້ນເອງ. ເປັນໃດ ເປັນໃດ ເສົາຫຼ່ຽມງາມບໍ່? ປ້າເຮີ້ຍ ເຈົ້າໄປດຶງເຂົ້າດູນະ ບ່ອນແຈນະ ແກັດມັນບໍ່ຖົມ. ປູໃໝ່ດູ ປູນມັນຫວດອັນ ປູນມັນຫວດອັນກະໂຫຼ ມັນຊິອອກຢູ່ບໍ່ເດ? ເຈາະອອກໄປຫ້ອງໜຶ່ງ ມັນຈະຫຼຸດໄປຄານີ້ມັນນີ້. ຊ່າງ ຂ້ອຍຂໍເບີກເງິນອີກແລ້ວພີ່ນ້ອງ ອັນນີ້ຮອບທີສອງ ເທົ່າໃດເຮີ້ຍ? ເບິດງານ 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 ເບິດເງິນຊ່າງ. ຕອນແລກເດີ ຕອນແລກນະຂໍເບີກນະ 12,000 ພໍຫາເຮັດງານໄດ້ 3-4 ມື້ມານີ້ຂໍເບີກອີກ. ຕອນແລກຫົວໜ້ານີ້ຢາກເບີກ 8,000 ແລ້ວແຕ່ພີ່ນ້ອງ ຕາມສະບາຍເນາະ ເບີກ 14,000 ຂໍແຕ່ຢ່າເບີກເບິດ. ພໍດີມື້ວານນີ້ມີເອື້ອຍລາວລ້ຽງນ້ຳຊ່າງເນາະ. ອັນນີ້ 14,000 ພີ່ນ້ອງ ຊ່າງຂໍເບີກຮອບທີສອງ. ອັນເງິນກອງກາງບໍ່ໂຕນີ້? ຈັກ 14,000 ນະ ກອງກາງເຫຼືອແຕ່ 2,000. ອໍ ເອົາແນວນັ້ນບໍ່? ໂອ້ຍ ຂ້ອຍມີຄ່າພີ່ນ້ອງ ແຕ່ລະມື້ມີຄ່າ ຄ່າໄຟມາອີກແລ້ວ ບາດນີ້ສອງບິນເດ້. ເດ້ ເອົາເດ້ ເອົາບິນໜຶ່ງ ເອົາບິນກ່ອນ. ພໍ່ບ້ານຈ່ອຍມາເລາະແຈກໃບບິນຄ່າໄຟ ທາງບ້ານສະຫຼອຍຈັ່ງຊີ້ ບິນໃຫຍ່ຈັ່ງຊີ້ເດ້ ບໍ່ແມ່ນໃບເຊັດນ້ອຍໆເດ້. ປາດ ເດືອນນີ້ 2 ເດືອນແລ້ວ ຂະໜາດຍັງບໍ່ທັນຮອດເດືອນ 4 ເດືອນ 5 ເດ້ນີ້. ໃຊ້ນ້ຳຫຼາຍເນາະ ເຮົາຫົດທາງຄູ່ມື້ 404,000 ກີບ 520 ບາດ. ອັນນີ້ຢູ່ນາ ປາດ ຢູ່ນາກະແພງແທ້ ເດືອນໃດນີ້ ວັນທີ 4 ເດືອນ 2 ດຽວນີ້ ດຽວນີ້ກໍເດືອນ 2 ແລ້ວເນາະ ບໍ່ຈ່ອຍ ເດືອນ 2 43,000. ພໍ່ໃຫຍ່ເລີນຈອດຕູ້ ເຈາະແຜ່ນເຮັດຕູບເນາະ ເຂົາໃສ່ອັນໄຟຟ້າ ເກືອບ 500,000 800-900 400,000 ນີ້ກໍຖືວ່າແພງ ບໍ່ໄດ້ເປີດແອ. ບັດພໍເປີດແອນະ ກໍຄ່າໄຟນະ ກໍບໍ່ໄດ້ປານໃດເດ້ ລາຄານະເນາະ. ທ່ານເມດຕາ ໄອ້ນາງພູວຽງ. ຂ້ອຍໂອນເອົາພີ່ນ້ອງ ແຕ່ລະເທື່ອນະ ເດືອນໃດບໍ່ໄດ້ເອົາເງິນເຂົ້າກໍໄປຈ່າຍນຳລາວ. ພໍ່ບ້ານຈ່ອຍເນາະ ລາວເລາະເກັບຄ່າໄຟພີ່ນ້ອງ ແຕ່ລະເດືອນ. ມີຄ່າຈ້າ ບຸນຄ່າໄຟຂ້ອຍ. ອັນນີ້ QR code ເນາະ ແມ່ນບໍ່ ຫຼືອີ່ຫຍັງ? QR code ແບບວ່າເຮົາຢາກໂອນເງິນຫັ້ນນະ ແຕ່ວ່າຢູ່ໃນເມືອງມັນຊິມີໃບເຊັດນ້ອຍໆເນາະ ຈ່າຍເງິນ. ບ້ານເຮົາຍັງແບບໃບໃຫຍ່ໆຢູ່.